ສີ່ເປັນແຄ່ເຄື່ອງອາໄສຂອງຮ່າງກາຍຊື່ເດ້. ອາຫານ, ຢາຮັກສາໂລກ, ເຄື່ອງນຸ່ງຫົ່ມ ແລະ ທີ່ຢູ່ອາໄສ. ນີ້ເປັນປັດໄຈເຄື່ອງຢູ່ອາໄສ, ເຄື່ອງອາໄສຂອງກາຍ. ສິ່ງທີ່ເປັນສົມບັດເຮົາພໍບັງຄັບໄດ້, ແຕ່ວ່າບໍ່ແມ່ນທັງເບິດ. ບັງຄັບການກະທຳຊື່ໆເດ້, ຄືຮ່າງກາຍອັນນີ້. ຖ້າຮ່າງກາຍເຈັບປ່ວຍກໍບັງຄັບບໍ່ໄດ້, ແກ່ຊະລາກໍບັງຄັບບໍ່ໄດ້, ຫິວຮ້ອນໜາວນີ້ກໍແຄ່ອາໄສປັດໄຈສີ່ ອາຫານ, ຢາຮັກສາໂລກ, ເຄື່ອງນຸ່ງຫົ່ມ, ທີ່ຢູ່ອາໄສ ມາເປັນແຄ່ເຄື່ອງບຳບັດ. ສົມບັດຈິງໆ ແລະ ເປັນຈິງແຕ່ວ່າຊົ່ວຄາວ ກໍຄືຮ່າງກາຍ. ແຕ່ສົມບັດທີ່ຈິງໄປເລີຍຄືໃຈ. ຈັ່ງວ່າພະຍາຍາມເຮັດໃຫ້ມັນເປັນປົກກະຕິໄວ້. ການສວດມົນນີ້ກໍເປັນການຮັກສາສົມບັດທາງກາຍຢ່າງໜຶ່ງ. ການສວດມົນເຮັດໃຫ້ເຮົາເປັ່ງກຳລັງລົມທາງທ້ອງຈາກປອດ ພາຫົວໃຈ ເຮັດໃຫ້ປອດຂະຫຍາຍ, ເຮັດໃຫ້ຫົວໃຈສູບສຽດເລືອດໄດ້ທົ່ວຮ່າງກາຍ, ເຮັດໃຫ້ສະໝອງ ຫຼື ໃນທຸກອະນຸຂຸມຂົນຂອງຮ່າງກາຍນັ້ນແຜ່ກະຈາຍ, ເຮັດໃຫ້ຮ່າງກາຍນັ້ນບໍ່ຄຽດ. ການເປັ່ງ ຫຼື ດັນພະລັງສຽງອອກມາກໍຕ້ອງອາໄສລົມ. ນັ້ນແຫຼະ ຖ້າທີ່ເວົ້າເລື່ອງວິທະຍາສາດແດ່ຈັກໜ້ອຍນະກະ ຮ່າງກາຍມັນຊິສູບສີດເລືອດໝູນວຽນໄດ້ດີ ແລະ ເຮັດໃຫ້ສຸຂະພາບຮ່າງກາຍກະແຂງແຮງແດ່ ກະແຂງແຮງແດ່. ຖ້າເຮົາແຂງແຮງແລ້ວ ເຮົາກະທຳອັນອື່ນໄດ້ມາກ. ສະນັ້ນເຖິງບອກວ່າແຕ່ລະຄົນກະຫາເວລາມາສວດມົນແດ່. ການສວດມົນສາທະຍາຍທຳຄຳສອນຂອງພະພຸດທະເຈົ້າ, ສວດມົນເປັ່ງພະລັງສຽງອອກໄປ ແລະ ຄຳແປໃນບົດສວດສາທະຍາຍທຳນັ້ນ ມີຕັ້ງແຕ່ນຳສິ່ງດີໆເຂົ້າສູ່ຮູຂຸມຂົນ, ເລືອດ, ເອັນ ແລະ ກະດູກ, ຕະຫຼອດເຍື່ອໃນກະດູກພຸ້ນລະ, ເຮັດໃຫ້ມັນຊິປັບທາດໄປໃນທາງທີ່ຮ່າງກາຍກໍຜ່ອນຄາຍເດ້. ສວດມົນມີອານິສົງມາກ, ເຖິງເປັນການປະຄອງໂລກ ຫຼື ຮັກສາໂລກໃນຮ່າງກາຍຕົວເອງໄດ້, ຮັກສາໂລກໃນກາຍກໍໄດ້, ເລືອດໄຫຼດີ, ໂລຫິດວຽນດີ, ເປັນການປັບທາດຢ່າງໜຶ່ງ ແລະ ກໍເປັນການຟອກທາດຟອກຂັນຂອງເຮົາເອງໃຫ້ເປັນປົກກະຕິ. ປົກກະຕິຄືບໍ່ເຈັບບໍ່ປ່ວຍນັ້ນແຫຼະ, ປົກກະຕິກໍດີ. ຈຶ່ງວ່າເປັນການຮັກສາໂລກໃນກາຍຢ່າງໜຶ່ງ. ທຳມະນັ້ນຈຶ່ງເປັນອາຫານຂອງໃຈ. ທຳມະຄຳສອນພຸດທະເຈົ້າ, ສົມບັດທີ່ແທ້ຈິງຄືໃຈ, ບໍ່ມີອີ່ຫຍັງຊິຍິ່ງໃຫຍ່, ບໍ່ມີອີ່ຫຍັງຊິເທົ່າກັບໃຈ. ໃຈນີ້, ຈິດນີ້, ໃຈນີ້ ວຽນວ່າຍຕາຍເກີດ, ປ່ຽນຮູບປ່ຽນຮ່າງ, ປ່ຽນຮ່າງກາຍ, ເຂົ້າກາຍໝາ, ເຂົ້າກາຍຄົນ, ເຂົ້າກາຍມົດກາຍແມງ, ກາຍສັບພະສັດຕ່າງໆ, ຫຼືເປັນຕົວຈິດຕົວໃຈຂຶ້ນມາໃນຮູບແຫ່ງກາຍທິບໄປເລີຍ, ກໍອາໄສໃຈ. ຈຶ່ງບອກວ່າໃຫ້ເຮົາຮັກສາທຳມະໄວ້, ເພາະມັນເປັນສົມບັດຂອງໃຈ. ທຸກສິ່ງທຸກຢ່າງກໍຄວບຄຸມທີ່ໃຈນັ້ນແຫຼະ. ໃນເມື່ອເຮົາມີຮ່າງກາຍມາແລ້ວ, ຖ້າສຸຂະພາບບໍ່ແຂງແຮງ, ມີແຕ່ເຈັບແຕ່ປ່ວຍ, ມັນກໍໄປເຮັດຫຍັງຢ່າງອື່ນບໍ່ໄດ້ເດ້. ແມ່ນຊິມີເງິນມາກມາຍພຽງໃດກໍຕ້ອງໄປໃຊ້, ແຄ່ວ່າໄປພະຍາຍາມທີ່ຊິເອົາເງິນນັ້ນໄປຊື້ສຸຂະພາບຮ່າງກາຍໃຫ້ແຂງແຮງຂຶ້ນມາ, ເພື່ອຊິໄປປະກອບກິດຈະກຳການງານການອື່ນໆເທົ່ານັ້ນເດ້. ແລະ ຈັ່ງວ່າຄົນທີ່ເປັນອຳມະພຶກອຳມະພາດ ຫຼື ພິການຫຼາຍໆ ໜັກໆໄປແລ້ວນັ້ນ, ແມ່ນຊິມີເງິນທອງມາກມາຍພຽງໃດກໍຫາຄວາມໝາຍກັບກາຍບໍ່ໄດ້, ມັນຮັກສາບໍ່ເຊົາ. ວ່າແບ່ງເວລາມາ ພາກັນມາສວດມົນທຳວັດກັນໝັ້ງ, ມານຳ ອົາພະລັງງານດີໆເຂົ້າສູ່ເຊວເມມເບຣນໃນຮ່າງກາຍເຈົ້າຂອງເດ້ ເຂົ້າສູ່ກະແສເລືອດ ເຂົ້າສູ່ເນື້ອໜັງມັງສາຕົວເອງເປັນແດ່. ເວລາເຈັບໄຂ້ໄດ້ປ່ວຍກໍແລ່ນໄປຫາໝໍ ຫາໝໍ. ມັນບໍ່ມີເຄື່ອງປອບປະໂລມ ເຄື່ອງທີ່ໃຈອາໄສຢູ່ ອາໄສກາຍ ມັນບໍ່ມີເຄື່ອງປອບປະໂລມ ມັນບໍ່ມີແນວເຮັດໃຫ້ຜ່ອນຄາຍ ມັນມີແຕ່ຄຽດກັບຄຽດກັບການເງິນການງານ ການຢາກໄດ້ຢາກດີ ການຢາກມີ ການຢາກເປັນ ດີ້ນລົນກັດແກວ່ງໄປຫາແຕ່ຄວາມໂລບ. ນັ້ນນະ ກາຍກັບໃຈນີ້ກໍອາໄສທຳມະແດ່ ອາໄສທຳມະ ເພື່ອໃຫ້ມັນຜ່ອນຄາຍອອກໄປທາງຮ່າງກາຍຜິວໜັງແດ່ ຜ່ອນຄາຍອອກໄປຈາກກະແສເລືອດແດ່ ຜ່ອນຄາຍເຂົ້າສູ່ຕັບສູ່ປອດເຈົ້າຂອງເປັນແດ່. ນັ້ນແຫຼະ ການສວດມົນນີ້ ຜູ້ໃດກໍຕາມ ບ້ານໃດເມືອງໃດ ບ້ານໃດ ຫຼືບຸກຄົນຜູ້ໃດ ສະຖານທີ່ໃດ ວັດວາອາຮາມໃດກໍຊ່າງ ຖ້າມີການສວດມົນສາທະຍາຍທຳ ຄວາມຊົງຈຳຄຳສອນພຸດທະເຈົ້າຢູ່ຕະຫຼອດໆ ໃນຮ່າງກາຍຂອງບຸກຄົນຜູ້ນັ້ນກໍເກີດຄວາມຜ່ອນຄາຍ ບໍ່ຄ່ອຍປ່ວຍເປັນໂລກ ຈາກທີ່ປ່ວຍເປັນໂລກກໍຄ່ອຍທຸເລົາເບົາບາງ ຈາກທີ່ບໍ່ປ່ວຍກໍຊິບໍ່ປ່ວຍເລີຍ ແລະ ສິ່ງອັນເປັນທິບນະ ກໍຄືໝູ່ເທບເທວະດາທັງຫຼາຍ ເຂົາກໍມັກຟັງທຳ ເຂົາອາໄສອາຫານຂອງເຂົາ ກໍພວກເທບຊັ້ນສູງຂຶ້ນໄປຈັ່ງຊີ້ ເຂົາກໍອາໄສການຟັງທຳຄຳສອນພຸດທະເຈົ້າ ອັນເປັ່ງອອກຈາກໃຈຂອງເຮົາເອງ ເປັ່ງອອກຈາກຮ່າງກາຍຂອງເຮົາເອງນີ້ແຫຼະ. ຈັ່ງວ່າມັນຊິຊ່ອຍຟອກປອດ ຟອກຕັບ ຟອກຫົວໃຈ ຟອກເລືອດ ຟອກທຸກເຊວໃນກາຍອັນນີ້ແຫຼະ. ສະໝອງ ເສັ້ນເລືອດຕ່າງໆ ກໍໄດ້ຮັບການຜ່ອນຄາຍອອກມາເລື້ອຍໆ ປັດສັດທິ ເກີດຄວາມສະຫງົບເຢັນໃນຮ່າງກາຍເຈົ້າຂອງພ້ອມນະ. ເຢັນໂດຍທາງກາຍກໍເຢັນ ເຢັນໂດຍທາງໃຈກໍເຢັນ ມັນຈຶ່ງໄດ້ຮັບທັງສອງຢ່າງ ໃຈກໍໄດ້ຮັບ. ແລະ ຄົນທີ່ສວດມົນເປັນປົກກະຕິໜຶ່ງ ອອກສຽງພໍປະມານນັ້ນແຫຼະ ເຮັດໃຫ້ຮ່າງກາຍສັ່ນສະເທືອນ ສັ່ນສະເທືອນແລ້ວກໍຂັບຂອງເສຍຕ່າງໆອອກໄດ້. ແຕ່ກີ້ກໍຝຶກໃຫ້ທຸກຄົນກຳພະ ແລ້ວໃຫ້ມັນພະສັ່ນ ແທ້ທີ່ຈິງຄືເຮົາຊິກະຕຸ້ນເຊວໃນຮ່າງກາຍມັນທຳງານ ແລະ ອີກຢ່າງໜຶ່ງຈິດເຮົາມັນເປັນໜຶ່ງ ເປັນພຽງແຄ່ປະຖະມະຊານ ຕອນທີ່ກຳພະສັ່ນ ຮຽກວ່າໃຫ້ມັນສັ່ນສະເທືອນ ຢ້ານຄົນບາບຊື່ໆ ເລີຍບໍ່ພາເຮັດ. ຄົນກໍຊິໄປວ່າຫຍັງ ເອົາຜີມາສິງມັ້ງ ສົ່ງເຈົ້າເຂົ້າຜີມັ້ງ ສັ່ງງຶກໆງັກໆມັ້ງ ເຊິ່ງບໍ່ໄດ້ຮູ້ໄດ້ວ່າເຮົາພຽງຊົງຊານໂດຍປະຖະມະຊານ ແຕ່ວ່າຈັບອາການປີຕິໂດຍການສັ່ນການໂຍກຮ່າງກາຍ ເພື່ອເປັນການຮັກສາໂລກກໍໄດ້ ສຸຂະພາບທີ່ອ່ອນແອ ໂລກຫົວໃຈ ໂລກສະໝອງຕີບຕັນ ຄວາມດັນໂລຫິດ ໄມເກຣນ ປວດຫົວຫອຍ ພວກນີ້ ເຫັນຜູ້ນັ້ນຕຳໜິ ຜູ້ນີ້ຕຳໜິໄດ້ ລຽໂຕນເຂົາ ເລີຍບໍ່ເຮັດ. ຈັບຈຸດສຸດທ້າຍໜີໄປນິບພານຢ່າງດຽວມັນໂລດ ເລີຍພາເຊົາເຮັດຊື່ໆ. ແຕ່ກີ້ເຮັດຢູ່ ທີ່ຈິງສົງສານເຂົາ ເຂົາຢູ່ຊື່ໆ ເຂົາກໍນຳບາບເຂົ້າໃສ່ໃຈເຈົ້າຂອງ ເຂົາບໍ່ຮູ້ວ່າເຮົາດຶງເອົາປີຕິໂຕໜຶ່ງ ອັນເປັນພາວະນາປີຕິອອກມາໃຊ້ ເປັນໄດ້ເທິງອາຫານໃຈ ເປັນໄດ້ເທິງອາຫານກາຍ ກາຍທິບຮັບອັນນີ້ ແລະ ໝູ່ເຈົ້າກຳນາຍເວນຕ່າງໆ ກໍໄດ້ຮັບສ່ວນບຸນ ສ່ວນທີ່ເຮົາເກີດຄວາມສະຫງົບເຢັນລົງມາແລ້ວ ມັນກໍເປັນຂອງມັນເອງດອກ ອັນຕົວນັ້ນ. ຈະຄອບຄົວໃດກໍຊ່າງ ຫຼືບຸກຄົນຜູ້ໃດ ສະຖານທີ່ໃດ ກໍມີການສວດມົນໄຫວ້ພະແດ່ ກໍຊິມີພວກເທວະດາຮັກສາດອກ ພູມເທວະດາ ລຸກຂະເທວະດາ ເປັນອັນໃກ້ເຮົາທີ່ສຸດ ຄືຢູ່ນຳເຮົາເລີຍ. ລຸກຂະກໍອາໄສ ປຽບທຽບວ່າ ດຸດດັ່ງວ່າອາໄສຕາມຕົ້ນໄມ້ ພູມມະອາໄສຢູ່ໃນແຜ່ນດິນດຽວກັນກັບເຮົາ. ໃຫ້ເວລາເຮົາສວດມົນເປັ່ງສຽງ ກະແສສຽງທຳອອກໄປ ເຂົາກໍໄດ້ຮັບຄວາມຊຸ່ມເຢັນ ເພາະໃນຄຳແປຂອງພະພຸດທະເຈົ້າແຕ່ລະອັນ ແຕ່ລະອັນນັ້ນ ບໍ່ມີການບຽດບຽນ ບໍ່ມີການທຳລາຍ ບໍ່ມີການທຳລາຍ ບໍ່ມີການໄລ່ ມີແຕ່ຂໍຄວາມເປັນມິດ ຜູກມິດ ແລະ ໃຫ້ກຳລັງໃຈແນວທາງຊຶ່ງກັນແລະກັນ ມີແຕ່ບອກທາງເດ້ ໃຫ້ໄປທາງດີ ໃຫ້ໄປທາງສຸຄະຕິ ໃຫ້ທາງໄປສະຫວັນ ໃຫ້ໄປທາງນິບພານ. ນັ້ນແຫຼະ ກະແສສຽງນີ້ເຮັດໃຫ້ເຂົາຊຸ່ມເຢັນ. ສັດທິບຕ່າງໆ ພະຍານາກ ສັດທິບ ຫຍັງກໍແລ້ວແຕ່ທີ່ເປັນສັດທິບ ມື້ນີ້ເຂົາກໍເກີດຄວາມອາລົມດີ. ນັ້ນແຫຼະ ຈັ່ງວ່າພາກັນຫັດສວດມົນແດ່ ອັນພວກຢູ່ບ້ານກໍດີ ຢູ່ນຳເຮົານີ້ມັນສວດຊຸມື້ຢູ່ແລ້ວ ເປັ່ງສຽງອອກຊຸມື້ຢູ່ແລ້ວ. ນັ້ນແຫຼະ ຈັ່ງວ່າວັດໃດ ຖ້າຢາກໄດ້ຄວາມຈະເລີນໂດຍທຳ ຈະເລີນໂດຍການບໍ່ຫຼອກລວງ ບໍ່ແມ່ນອະທຳ ຢາກໃຫ້ຄົນໃນຊຸມຊົນນັ້ນ ໝູ່ບ້ານນັ້ນ ເກີດຄວາມສະໝັກສະໝານສາມັກຄີກັນ ກໍຈັດກິດຈະກຳສວດມົນໄຫວ້ພະ ໃນພູມະ ໃນລຸກຂະ ແລ້ວກໍຕະຫຼອດທັງຄົນທັງຫຼາຍກໍຊິຄ່ອຍໆທະຍອຍເຂົ້າມາເອງ. ແລ້ວກໍມີການສະແດງທຳມັ່ງ ຖ້າບໍ່ຮູ້ຄວາມຈິງກໍເອົາພະໄຕປິດົກນັ້ນໄປສະແດງ ເພາະຕົວເອງບໍ່ຝຶກຫັດ. ຖ້າຜູ້ໃດຝຶກຫັດແລ້ວ ກໍຊິນຳຄວາມຈິງທີ່ຕົວເອງໄປພົບໄປພໍ້ປະສົບການມາ ພໍຄຸຍໄດ້ ພໍໃຫ້ເກີດຄວາມຄາຍ ຄວາມໜັກໃຈໃນການທຳມາຫາກິນກັບໂລກ ຊີວິດໂລກ ໃຫ້ມັນຜ່ອນຄາຍໃຈລົງມາແດ່ ຜ່ອນຄາຍຄວາມຢາກ ຜ່ອນຄາຍຄວາມໂລບ. ເມື່ອມັນເຂົ້າໃຈຄວາມໂລບກັບຄວາມຢາກຫາລ້ຽງຊີບໂດຍສຸດຈະລິດນີ້ ມັນກໍຕ່າງກັນ. ໂລບກໍຢ່າງໜຶ່ງ ຄວາມຢາກໄດ້ດີມີເປັນ ແຕ່ວ່າໂດຍສຸດຈະລິດ ເປັນສຳມາສັງກັບໂປ ສຳມາທິດຖິ ສຳມາສັງກັບໂປ ວາຈາກຳມັນໂຕ ອາຊີໂວ ເປັນເຄື່ອງປະກອບອາຊີບ ມັນກໍຢ່າງໜຶ່ງ ເປັນເຄື່ອງປະກອບອາຊີບ ລ້ຽງຊີບ ພໍສ່ຳຕາຍ ມັນກໍຢ່າງໜຶ່ງ. ສ່ວນຄົນໂລບມັນກໍອີກຢ່າງໜຶ່ງ ນັ້ນແຫຼະ. ຖ້າມີຜູ້ສະແດງທຳໄປນຳແດ່ ມື້ເລັກມື້ໜ້ອຍກໍຍັງດີ. ວັດນັ້ນ ສະຖານທີ່ນັ້ນໆ ກໍຊິເກີດກາຍເປັນວັດຈິງໆ. ວັດແປວ່າປະຕິບັດໃຈເຈົ້າຂອງເອງ ໃຫ້ເຫັນຕາມຄວາມເປັນຈິງ ໃຫ້ຄິດຕາມຄວາມເປັນຈິງນະ. ເກີດສຳມາທິດຖິ ມີຄວາມເຫັນຕາມຄວາມເປັນຈິງ ມີຄວາມຄິດຈາກຕາ ຫູ ຈະມູກ ລີ້ນ ກາຍ ກະທົບສຳຜັດ ກໍຄິດໄປຕາມຄວາມເປັນຈິງ ເລື່ອງຈິງ ມີການພູດແຕ່ເລື່ອງທີ່ມັນຈິງ ປະກອບຄວາມພຽນຕາມຄວາມເປັນຈິງ ຫາລ້ຽງຊີບໂດຍສຸດຈະລິດ ບໍ່ເປັນມິດສາອາຊີວະ ອາຊີໂວ ນັ້ນແຫຼະ. ຄວາມພະຍາຍາມກະທຳສິ່ງໃດກໍຕາມ ໃຫ້ມັນເກີດຮູບປະທຳເປັນຄວາມຈິງ ມີສະຕິ ສຳມາສະຕິ ລະລຶກນຶກໃນຄວາມຜິດຄວາມຖືກ ໃນຄວາມຈິງຄວາມບໍ່ຈິງ ຄວາມຫຼອກລວງ ໃນຄວາມເສົ້າ ໃນຄວາມເກີດຈາກຫຍັງແດ່ກໍວ່າໄປ ມັນເປັນສຳມາສະມາທິ ເປັນ ຕໍ່ໄປກໍເປັນສຳມາຍານະ ເປັນຫົນທາງແຫ່ງຄວາມບໍລິສຸດ. ນີ້ຄືຫົນທາງແຫ່ງຄວາມບໍລິສຸດຂອງຜູ້ຮູ້ທັງຫຼາຍຈະເປັນໄປ ກໍເປັນສຳມາວິມຸດຕິ. ຈັ່ງວ່າຊິບອກໄວ້ເລື້ອຍໆຢູ່ດອກ ໃນວັດນັ້ນໆ ມີພິກສຸອົງດຽວສອງອົງ ເຮັດໄປ ມັນມີຫ້າ ມີຫົກ ມີເຈັດ ຜູ້ໃດບໍ່ເຮັດກໍຊ່າງ ເຮົາເຮັດ ເພາະນັ້ນຊິເປັນສົມບັດຂອງເຮົາເອງ. ໃນຫ້າອົງນີ້ບໍ່ເຮັດ ເຮົາເຮັດຜູ້ດຽວ ກໍເປັນສົມບັດເຮົາເອງຜູ້ດຽວນັ້ນແຫຼະ. ນັ້ນມັນຊິຄ່ອຍດຶງດູດມາເອງດອກ ດຶງດູດ ໜຶ່ງ ເຈົ້າກຳນາຍເວນກໍໄດ້ຮັບສ່ວນບຸນສ່ວນກຸສົນ ແລະ ສັດຕ່າງໆມາກມາຍທີ່ເຮົາກິນເຂົ້າໄປ ອາດຊິເປັນຈິດວິນຍານອ້າຍແດນອ້າຍໜຶ່ງທີ່ລໍຮັບສົມດຸນ ຫຼື ຂໍຄວາມຊ່ວຍເຫຼືອຈາກເຮົາ ກໍໄດ້ຮັບ ກໍເກີດຄວາມຜ່ອນຄາຍໄປຫຼາຍຢ່າງນັ້ນແຫຼະ. ແລະ ຈັ່ງວ່າ ພາກັນຝຶກຫັດສວດມົນແດ່. ຖ້າເວົ້າໄປທາງໝໍກາຍະພາບ ຫຼື ວິທະຍາສາດແດ່ນີ້ ຮ່າງກາຍມັນສັ່ນສະເທືອນ ມັນເປັ່ງລົມອອກຈາກມວນທ້ອງ ອອກຈາກປອດ ຜ່ານຫົວໃຈ ເຮັດໃຫ້ກະແສເລືອດໝູນວຽນໄປໃນທາງທີ່ດີ. ເມື່ອຈິດຜ່ອນຄາຍ ກາຍກໍຜ່ອນຄາຍ. ແຕ່ວ່າແຕ່ລະວັດແຕ່ລະວັດນັ້ນນະ ບໍ່ແມ່ນຟ້າວເລັ່ງຕັ້ງແຕ່ຊິໄປຫາສ້າງໂບດສ້າງສາລາອີ່ຫຍັງ ສ້າງກຳແພງທອງກຳແພງແກ້ວອີ່ຫຍັງ ຢູ່ສອງອົງສາມອົງ ດູແລກໍບໍ່ທົ່ວເຖິງບໍ່ແຮງແລ້ວ. ສ້າງວັດໃນຕົວເອງ. ພຸດທະສາສະໜານີ້ ຄືຄວາມຮູ້ຄວາມສາມາດຕາມຄວາມເປັນຈິງພາຍໃນໃຈຄົນເດ້. ພຸດທະສາສະໜາຄືນຳທຳສິ່ງທີ່ເປັນປະໂຫຍດໂດຍຮູບປະທຳໃນໃຈຄົນເດ້. ພຸດທະສາສະໜາທຳເພື່ອຜູ້ອື່ນ ບໍ່ແມ່ນທຳເພື່ອຕົວເອງ ບໍ່ໃຫ້ເກີດລາບຍົດສັນລະເສີນອີ່ຫຍັງເດ້. ບໍ່ແມ່ນແບບນັ້ນ ບໍ່ໄດ້ທຳເພື່ອໃຫ້ເກີດຄົນມາເຄົາລົບຍົກຍ້ອງອັນນັ້ນອັນນີ້ດອກ. ແຕ່ວ່າ ເຮັດຫຍັງກໍໄດ້ທີ່ເປັນປະໂຫຍດຕໍ່ໂລກໄດ້ມາກທີ່ສຸດ. ນັ້ນແຫຼະ ຄຸນຄ່າຂອງຄົນຄືການໄດ້ທຳເພື່ອຜູ້ອື່ນເທົ່ານັ້ນ. ຖ້າທຳເພື່ອຕົວເອງບໍ່ມີຄຸນຄ່າອີ່ຫຍັງ. ລວຍເປັນເສດຖີພຽງໃດກໍຊ່າງເຖາະ, ລວຍຂົ່ມເຫງ ລັງແກ ອວດ ບັງຄັບ ຂົ່ມຂູ່ ສາລະພັດ ແຕ່ຊິເອົາປຽບທຸກສິ່ງທຸກຢ່າງ ໄມ່ມີຄວາມໝາຍ ໝົດຄ່າລາຄາຄົນ ເລວກວ່າສັດອີກ ພວກຈັ່ງຊັ້ນ. ແຕ່ຄຸນຄ່າຂອງຄົນຢູ່ທີ່ການທຳໃຫ້ຜູ້ອື່ນໄດ້ຢູ່ດີກິນດີ, ການທຳໃຫ້ຜູ້ອື່ນໄດ້ຮູ້ຫົນທາງແຫ່ງການດັບທຸກ, ການທຳໃຫ້ຜູ້ອື່ນໄດ້ຝຶກຫັດປະຕິບັດແລ້ວທຳຕົນໃຫ້ພົ້ນທຸກໄປໄດ້. ນີ້ຕ່າງຫາກທີ່ເປັນຄຸນຄ່າຂອງຄຳວ່າຄົນ ຫຼື ມະນຸດ. ນອກນັ້ນກໍເລວກວ່າສັດນະ, ບໍ່ທຳມະດາເດ້. ນັ້ນແຫຼະ ເກີດມານີ້ເຄີຍທຳປະໂຫຍດຫຍັງກັບໂລກຫຼືຍັງ? ຖາມຕົວເອງ ໃຜກໍດີ. ເກີດມານີ້ເຄີຍຊ່ອຍເຫຼືອຄົນຊື່ໆ ເສີຍໆ ໂດຍບໍ່ໄດ້ຫວັງອີ່ຫຍັງບໍ່? ໃຫ້ເງິນກໍຕາມ, ຊ່ອຍແນະນຳທາງກໍຕາມ, ເອົາໄມ້ໃຫ້, ເອົາອາຫານໃຫ້, ເອົາເງິນໃຫ້, ເອົາຫຍັງກໍແລ້ວແຕ່ທີ່ໃຫ້ໄປ, ໃຫ້ເສື້ອຜ້າ, ໃຫ້ຢາຮັກສາໂລກ, ສົ່ງຄ່າລົດເດີນທາງ, ຊ່ວຍເຫຼືອອຸດໜູນຄ້ຳຊູໂດຍອາຊີບ ແລະ ການງານໝູ່ນີ້ ມີຢູ່ບໍ່? ເຄີຍໄດ້ສ້າງປະໂຫຍດໝູ່ນີ້ບໍ່? ປູກຕົ້ນໄມ້ໂດຍບໍ່ວ່າເປັນຂອງກູ ມີຢູ່ບໍ່? ແລະ ຫຼາຍຢ່າງນະ. ຈັ່ງວ່າພະພຸດທະເຈົ້ານັ້ນແຫຼະ ເພິ່ນພາເຮົາເຮັດແລ້ວເພິ່ນກໍຫຼຸດພົ້ນໄປ ແລ້ວໝູ່ເຫຼົ່າສາວົກກໍທຳຕາມ ກໍຫຼຸດພົ້ນໄປ. ເຫຼືອແຕ່ພວກເຮົານີ້ແຫຼະ ໄລ່ຄືນຫຼັງເບິ່ງ ເຮົາເຄີຍເປັນຄົນມີປະໂຫຍດຈັກໜ້ອຍຢູ່ບໍ່? ຢ່າລືມເດີ ໃນຮ່າງກາຍຂອງເຈົ້າຂອງເອງ ທຸກເລືອດ ທຸກຮູຂຸມຂົນ ມີແຕ່ສັດເຕັມຢູ່ໃນຮ່າງກາຍນັ້ນແຫຼະ. ກິນກຸ້ງໄປເທົ່າໃດ, ກິນໄກ່ເທົ່າໃດ, ກິນເປັດໄປເທົ່າໃດ, ກິນປູກິນປາໄປເທົ່າໃດ, ແລ້ວວ່ານຳຄວາມເປັນສັດ ເຫັນແກ່ຕົວ ອອກຈາກຕົວໃຫ້ມັນໝົດ ໂດຍອາໄສຄຳສອນພະເຈົ້ານີ້ແຫຼະ ກະທຳຕາມທີ່ເພິ່ນບອກເພິ່ນແນະໄວ້. ຢ່າງໜ້ອຍໃຫ້ເຂົ້າໃຈຢ່າງແຈ້ງ, ຢ່າງເຂົ້າໃຈ, ຢ່າງຮູ້ແຈ້ງ, ຢ່າງບໍ່ສົງໄສໃນມັກແປດນັ້ນເອງ. ເອົາລະ ພໍ.